ເອ ມື້ນີ້ ມື້ດຳກໍຊິພາອອກໄປສວນອີກ ໄປສີດຫຍ້າມັນ ຂ້າຫຍ້າແຫຼະ ກຳລັງເດີນທາງ. ໂອ້ ທາງກໍຍາກ ພາບຈະບໍ່ນິ່ງປານໃດເດີ ເພາະວ່າຖືກ້ອງເບື້ອງໜຶ່ງ ຂັບລົດເບື້ອງໜຶ່ງ ເສັ້ນທາງກໍໄດ້. ຮອດແລ້ວ ຊິຖ່າຍໃຫ້ເບິ່ງອີກ. ເອົາ ຮອດແລ້ວນີ້. ໂອ້ ຮອດຖຽງຄືເກົ່າ. ອ້າວ ຕາຍ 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 ມາຮອດແລ້ວ ເພິ່ນວ່ານ້ຳຖ້ວມ. ໂອ້ຍ ຊິສີດຈັ່ງໃດບາດນີ້ ບໍ່ມີຮອດນ້ຳ. ຕາຍ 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 ເບິດຄຳຊິວ່າ ຊິຫານ້ຳຢູ່ໃສ? ເອົານ້ຳອັນນີ້ແຫຼະ ໜ້ອຍດຽວ. ໂອ້ຍ ຈັກຊິວ່າເລີຍແບບນີ້. ເອົາ ໜ້ອຍດຽວກໍສີດໜ້ອຍດຽວນີ້ແຫຼະ. ໂອ້ ເອົາ ດຽວຮອດທີ່ສີດ ບ່ອນສີດຢາ ຈະຖ່າຍລົງອີກ. ນີ້ ຢຸດສ່ຳນີ້ກ່ອນ. ດຽວຊິຖ່າຍໃຫ້ເບິ່ງ. ນີ້ແຫຼະ ປູ້ນທາງເຂົ້າ. ນີ້ເຮົາຈະໃສ່ ວັນນີ້ເຮົາຈະໃສ່ຢາເນາະ ຢາເຮົາຈະໃສ່ຍີ່ຫໍ້ນີ້ ຄືຢາຂ້າຫຍ້າແບບກະຕຸກ ບໍ່ຮົກປານໃດ ງາມຢູ່ມັນສັບປະຫຼັງເຮົາ. ນີ້ເຮົາຈະລຸຍກັນເລີຍພີ່ນ້ອງ. ກໍໃສ່ໜ້າກາກໄວ້ນີ້. ເອົາ ດຽວເຮົາຈະເປີດຕີດ ລຸຍແລ້ວພີ່ນ້ອງ. ງ່າຍໆ ເຮັດສວນມັນກໍຕ້ອງຈັ່ງຊີ້ແຫຼະ ຄັນບໍ່ດຸແດ່ແຮ່ງບໍ່ໄດ້. ຂີ້ຄ້ານແດ່ ດຸແດ່. ມືດຳນີ້ຄືຊິບໍ່ດຸປານໃດດອກ. ບ່ອນຈັບຕັກກະແຕນກໍຢູ່ນີ້ແຫຼະ ແຕ່ວ່ານີ້ສີດຢາຂ້າຫຍ້າແລ້ວ ຈະບໍ່ໄດ້ຈັບ ຢ້ານເບື່ອ. ເອົາ ສຳລັບຄລິບນີ້ກໍຂໍຈົບລົງພຽງເທົ່ານີ້ເນາະ. ໃຜເຫັນແລ້ວຢ່າລືມໃຫ້ກຳລັງໃຈມືດຳ Channel ແດ່ເດີ. ກ້ວຍເຕົ້ານີ້ ຊິເປັນເຕົາງອຍແລ້ວນີ້. ພາບບໍ່ນິ່ງປານໃດ ເພາະວ່າຖືໂທລະສັບເອງເລີຍ ແລ້ວກໍສີດໄປນຳ ມັນກໍຕີງແດ່. ພາບບໍ່ນິ່ງບໍ່ຊັດເຈນອີ່ຫຍັງກໍຂໍໂທດຂໍອະໄພແດ່ເດີ. ໂທລະສັບເຮົາກໍລາຄາບໍ່ສູງແດ່ ກໍພໍໄດ້ຖ່າຍເຮັດໄປຈັ່ງຊີ້ແຫຼະ ຊ້ຳໄດ້ໜ່ວຍໃໝ່. ບໍ່ມີເງິນຊື້ໜ່ວຍລາຄາແພງຄືເຂົາກໍໄດ້ ທີ່ກ້ອງງາມໆກໍໄດ້ ຫຼືວ່າຄວາມຈຳສູງ ບໍ່ທັນມີທຶນມີເງິນ ມີຄວາມເຮັດ. ກັບບ້ານຕໍ່. ກັບກວາງຊີແລ້ວເດີບາດນີ້ ໄປ ກັບກັນເລີຍ.